ରାମଚନ୍ଦ୍ର କି। ଆରେ ମଣ୍ଡୁକି ବୋଲୁଛି ପୃଥିବୀ ଘୁରୁଛି, ସବୁଠି ଆଣ୍ଠୁଏ। ରେ ହିଡ଼ିମ୍ବି ବୋଲିଛି, ଜାଲ ମୁଁ ବୁଣିଛି। ପହେଲା ଭାଷା ଦେଖୁଛ ତ? ଦେଖ କେତେ ଦୂରକେ ଯାଉଛେ। ଆରେ ହସ୍ତି ରହିଯିବ। ହେବ କହିବ ବ୍ରହ୍ମଲୋକ ଯାଏ, କରୁଛ ପାଖାଣ୍ଡି ଉପାୟ। ପହଲା ଭାଇ, ଇଏ ହେଲା ବାଦ କୀର୍ତ୍ତନ। ପହଲା ଭଲ୍ କରି ଧ୍ୟାନ ଦେଇକି ଶୁନଲେ ଯାଇକି କୀର୍ତ୍ତନଟା ହେବା। ମୁଇଁ ତମକୁ ପଚରେଇଛେ କାଣା? 10ଟା ପ୍ରାଣ ପଚରା ହେଇଛେ। ଆର୍ ତୁମେ କହୁଛ ଲକ୍ଷଣ। ପ୍ରାଣ ଆର୍ ଲକ୍ଷଣ ଭିତରେ ଫରକଟା କାଣା, ଚିନ୍ତା କର ଭାଇ। ପହଲା ପ୍ରଶ୍ନ କାଣା ପଡ଼ିଛେ ପରୀକ୍ଷାରେ ଚିନ୍ତା କର, ତାପରେ ଉତ୍ତର ଲେଖବ। ପହଲା ଜାନବାର କଥା। ତାପରେ ମାର୍କା ପାଇବ। ହଁ, ବାବୁ ଭଗବାନ। ହେଦିଲେ ସାଧୁ ବୋଲେ ଆଇଛେ ଇନ। କେନ୍ତା ଭରମୁଛୁ? ହେଦିଲେ କାଁ ବୋଲୁଛେ? ଏ ବିଲେ, ପିଲାମାନେ ବୋ, ଏନ୍ତା କଥା କହେଲେ ମତେ ବି ହସା ଲାଗବା, ଆର୍ ଲୁକ୍କୁ ବି ହସା ଲାଗବା। କବି କାଣା ଲେଖିଲେ? ଭକ୍ତ ବିଲେ। ଗୁଟେ କଥା ବୋଲ ତ। ହଁ। ଆମର ବାହା ମାନେ ଟିକେ ଘିଚବାରଟା ଆମେ ନାଇଁ ଛାଡ଼ୁ। ଟିଙ୍ଗାଲି ଜହ ବଲ। ଜହ ଟିଙ୍ଗାଲି ଆଏ। ଉଷଦ ବଲ। ହେଲେ କେତେ ଆଗ ପଛେ ଯିମା ସେଟା ଟିକେ ଖାଲି ଦେଖମା ଟିକେ। ଏ ଭାଇ, ଆରେ ଲୋକେ ଶୁଣି ହସିବେ ଭାଇ। ରେ ଲୋକେ ଶୁଣି ହସିବେ ଭାଇ। ଏ ଭାଇ, କାଣା ହସିବେ? ଯେନ୍ଟା ଆଇ ଦେଖିଲି। ପଚରେଇଛେ ମୁଇଁ 10 ପ୍ରାଣ, ଆମର ଭାଇ ଉତ୍ତର ଦଉଛନ୍ 10 ଲକ୍ଷଣ। ଏ ବିଲେ, ଆରେ ଯାହା ଦେଖିଲା ଏ ନୟନ ଦୁଇ, ଲୋକେ ଶୁଣି ହସିବେ ଭାଇ। ଆହା! କାଁ ବୋଇଲେ ଭକ୍ତ ବିଲେ, କୀର୍ତ୍ତନଟା କୀର୍ତ୍ତନ ଲେଖେନ୍ କର ଭାଇ। ରିହର୍ସାଲ ବାଗିର କୀର୍ତ୍ତନ ନାଇଁ କର। ତମର ତ ପହଲା ମୁହଁନୁ ମାହାଡୁଆ ହେଲାନ। ଏ ବାବୁ। ଆମର ଭକ୍ତ ଭାଇମାନଙ୍କ ମଙ୍ଗଳ ବୋଲ ଏକବାର, ଆର୍ ବାର ଏକବାର, ଆର୍ ବାର ଏକବାର। ଗୁଟେ ଜନ୍ତୁଟେ କାଣା କରିଛେ ଜାଣିଛୁ? ଯେ ଆଜ୍ଞା, ମଳମୂତ୍ର ଖାବାଟା ଛାଡ଼ି ଦେଇଛେ, ଆର୍ ଗୁରସ ପିଉଛି। ଏ ବିଲେ, ଆରେ ମଳମୂତ୍ର ଛାଡ଼ି କ୍ଷୀର ପାନ କଲେ। ଏ ଭାଇ, ମଳମୂତ୍ର ଛାଡ଼ିକିରି ଯଦି ବି ଗୁରସ ପିଇଲେ ବି, କାଁ ବୋଲୁଛେ? ଏ ବିଲେ, ଆରେ ଘୁଷୁରି କେବେ ହୋଇବ ଗାଈ, ଲୋକେ ଶୁଣି ହସିବେ ଭାଇ। ଇଟାକେ ଦେଖିକିରି ଆର୍ ଗୁଟେ ଜନ୍ତୁ କାଣା କଲା ଆଜ୍ଞା? ପର୍ବତ ଉପରକେ ଚଢ଼ି ଯାଇଛେ, ବୁଝଲୁ କି ନି? ସେଣ କାଣା କରିଛେ? ଆରେ ସ୍କନ୍ଦ ଲୋମ କରି ବହଳ, ପର୍ବତେ ଗରଜେ ପ୍ରବଳ। ସ୍କନ୍ଦ ଲୋମ। ଆହା! ନିଜର ଦିହର ଯେତ୍କି ରୁଆଁ ଅଛେ, ସବୁକେ ଠିଆ ଠିଆ କରିଦେଇଛେ। ଆର୍ ଅଡୁହା ତରୁ ସେନ ଭୁକୁଛେ। ସ୍କନ୍ଦ ଲୋମ କରି ବହଳ, ପର୍ବତେ ଗରଜେ ପ୍ରବଳ। ଆର୍ କାଣା କରୁଛେ? ନିଜର ଆଁଖକେ ଢେଲା ଢେଲା କରି ନେଇଛେ। ଆର୍ କାଁ ବୋଲୁଛେ? ଆରେ ନୟନକୁ ଯେତେ ତରାଟି ଚାହିଁଲେ। ଆରେ ଯେତେ ଏକ ପେରାରେ ହେଲେ, ଯେତେ ରୁଆକେ ଠିଆ ଠିଆ କଲେ ହେଲେ, ଆର୍ ଯେତେ ତୁଇ ଭୁକଲେ ହେଲେ, ଯେତେ ରଡ଼ଲେ ହେଲେ, କାଁ ବୋଲୁଛେ ରେ? କୁକୁର କି କେବେ ସିଂହ ହୁଅଇ, ଲୋକେ ଶୁଣି ହସିବେ ଭାଇ। ହେଟାର କହେବାର୍ ଲାଗି ପଡ଼ବା। ହାଁ? ଏ ବାବୁ, ଆବା ବତରେ ବତରେ, ବୁଝି ପାରୁଛୁ କି ନି? ଗୁଟେ ଗୁଟେ ଗୀତ ଆଉଥିବାର କଥା। ଗୀତ ଗଲେ ଆଇବା। ହଁ, ହଁ, ହଁ। ବାଦ୍ୟ ଗଲେ ଆଇବା। ବାଦ୍ୟ ବି ଆଇବା। କଥା ଗଲେ ଆଇବା। ହଁ, ହଁ, ହଁ। ନାଚି ଗଲେ ଆସବା। ଯେହେତୁ ଭଗବାନଙ୍କର ପୂଜା ଚାଲିଛେ, ଆଜି ଭକ୍ତ କହେ, ହେ ପ୍ରଭୁ, ଆରେ ଶକ୍ତିର ତୁମେ ସନ୍ଧାନ। ହେ ପ୍ରଭୁ ରେ, ସୃଷ୍ଟିର ତୁମେ କାରଣ। ହେ ତୁମେ ଗତି ମୁକ୍ତି ଦାତା, ଦେବା, ଦେବା, ଦେବା। ହେ ପ୍ରଭୁ, ହେ ଗଣପତି ବାବା, ଜୟ ହୋ, ଜୟ ହୋ ଦେବା, ଗଣପତି ବାବା, ଜୟ ହୋ। ଆଜ୍ଞା, ଆଜ୍ଞା, ହଁ, ଆଜ୍ଞା। ଆଜ୍ଞା ବୋଲୁଛନ୍, ପୁରାଣ ହିସାବେ ଯିବାର କଥା, ନିଶ୍ଚୟ ଯିବା। ହେଲେ ପୁରାଣ ଆଗରୁ, ଗଣେଶ ଭଗବାନଙ୍କର କଥା ହେବାର ଆଗରୁ ଟିକେ ଭଗବାନଙ୍କର ଟିକେ ସ୍ତୁତି ଆସବା। ଏ ବିଲେ, ପିଲାମାନେ ରେ, ଶକ୍ତିର ତୁମେ ସନ୍ଧାନ, ସୃଷ୍ଟିର ତୁମେ କାରଣ। ହେ ତୁମେ ଗତି ମୁକ୍ତି ଦାତା, ଦେବା, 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 ଗଣପତି ବାବା, ଜୟ ହୋ, ଜୟ ହୋ ଦେବା, ଗଣପତି ବାବା, ଜୟ ହୋ, ଜୟ ହୋ। ଆର୍ କାଁ ବୋଲୁଛେ ଭକ୍ତ? ଆରେ ଏକ ଦନ୍ତ ଦୟାବନ୍ତ ଗଣେଶ ଗଜାନନ, ଲମ୍ବୋଦର ବିଘ୍ନେଶ୍ୱର ତୁମ ପାଦେ ଶରଣ। ଏ ତୁମେ ସିଦ୍ଧି ବୁଦ୍ଧି ଦାତା, ଦେବା, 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 ଗଣପତି ବାବା, ଜୟ ହୋ, ଜୟ ହୋ ଦେବା, ଗଣପତି ବାବା, ଜୟ ହୋ। ଜୟ ହୋ। ଜୟ ହୋ। ଆରେ ଭବିତବ୍ୟ ଯାହା ଅବଶ୍ୟ ଘଟିବ, କିଏ ତା କରିବ? କିଏ ଅବା ଏ ଜ୍ୟୋତି ଚକ୍ର କୋଟି। ଆରେ ରୋକିବାକୁ ବଳ। ତ ବାୟକ ବାବୁ, ସର୍ ମାରବାର ଦେଖଲ? କିଆଁ ଯୁଦ୍ଧ କରୁଛ ଭାଇ ଏଇଟା? ଛିଡ଼ଲା କି ନାଇଁ ଛିଡ଼ଲା? ସବୁ ସର୍ ସରିଗଲାନ, କିହେ ନାଇଁ ମରବାର ସେ ସର୍। କାଁ ସର୍ ଧରିଛେ ମୋର୍ ଭାଇ ଯେ କିଏ ଜାଣିଛେ ବାବୁ। କିନ୍ତୁ ଏହାନି ଗୁଟେ ବାଦ୍ୟଟେ ପରିବେଷଣ କଲା ହୋ ଆଜ୍ଞା। କେନ୍ଟା? ଆମର ନରେନ୍ଦ୍ର ବାହା। ହଁ, ହଁ। ଯେ ଆମେ ଯେହେତୁ ଆଜ୍ଞା ଦୁହି ଜଣ ଗୁଟେ ଗୁଟେ କଳାକାର ହଉଁ। କିଏ ଜହ ଜାନିଥିବା, କିଏ କମ୍ ଜାନିଥିବା, ସେଟା ଗୁଟେ ଅଲଗା ମ୍ୟାଟର ହେ। ହେତି ନାଇଁ କହିପାରେ। କିନ୍ତୁ ନରେନ୍ଦ୍ର ଭାଇ, ତୁଇ ଆଜେ ତୋତେ 45 ପୁରିକରି ଇଟା 46 ପୁରବାର ଉପରେ ଚଲଲାନ। ଯେ ତୁଇ କେନ୍ କିସମର କଥା ମାନେ ସଭାର ଆଗରେ କହେସନ୍, କେନ୍ଟା ଘର ଭିତରେ କହେସନ୍, ଜଣା ନାଇଁ। କେନ୍ଟା ଗାଁ ଖୁଲି କହେସନ୍ ଆର୍ କେନ୍ଟା ଗଲି ଭିତରେ କହେସନ୍, ତୁଇ ନାଇଁ ଜାନୁ। ହେତି କାହିଁ ଜାନିବି ହେଟା? ଯେ ମୋର୍ କହେବାର ଅର୍ଥ କାଣା, ଆମେ ଭଗବାନକେ କାଁ ବୋଲିକରି ମାନସୁଁ, ତୁଇ ଭଗବାନକେ ହିରୋର ସାଙ୍ଗେ, ସଲମାନ ଖାନ ସାଙ୍ଗେ ତୁଳନା କରୁଛୁ। ବେଲେ ମୋର୍ କହେବାର ଅର୍ଥ କାଣା ନରେନ୍ଦ୍ର, ଶୁନ୍, ତୁଇ ଇହାନି ଗୁଟେ ମତେ କହେଲୁ, ଡଗ ଡଗ ଦେଖୁଥିବୁ ଆର୍ କିଛି କହି ନା ପାରୁ ବୋଇଲୁ। ହରେ ପହଲା ମତେ ତ ଦେଖି ଦେ, ମୁଇଁ କାଣା କହେମି ଯେ ପଛେ ଚିନ୍ତା କର୍ମା। ପହଲା ମତେ ସେ ଜିନିଷଟାକେ ଦେଖି ଦେ, ମତେ ପସନ୍ଦ ଲାଗବା ବେଲେ ମୁଇଁ କହେମି ରେ। ଏତକା ଆର୍ଗୁମେଣ୍ଟ ମାନେ ନା କର, ଯେନ୍ଟା ତୋତେ ଫିଟ୍ ଲାଗୁଛେ, ତୋତେ ଯେନ୍ଟା ନିଜେ ଫିଟନେସ୍ ଲାଗୁଛେ। ତୁଇ ତ ଭଲ୍ଟୁ ବାମ୍ ପିସି ହେସନ୍, ତୁଇ ପିଇବାର କାଁ ଦରକାର ଅଛେ ବୋ? ଅତକା ହେଲା, ହେଲା। ଏ ବାବୁ। ତ ଗୀତ ମାନେ ଆସୁଛେ, ଥାବେ ଥାବେ ଆସବା। ତୋର ବାଦ୍ୟ ମାନେ ସବୁ ଗୁଟା ଗୁଟା କରି ଫିରାମା, ନରେନ୍ଦ୍ର। ପୁରାଣକେ ପ୍ରମାଣ ଦେଇକରି ଗୀତ ମାନେ ଗାଏମା। ହଁ, ହଁ। କମେଣ୍ଟ ଗୀତ ଆସିପାରେ। ଆସିପାରେ। ପୁରାଣକେ ପ୍ରମାଣ ଦେଇକରି। ଆର୍ ଗାହକ ଗୁଟେ ହୋ। ହଁ, ହଁ। ଆମେ ତ ଗାହକ ମାନକୁ କହେବାର ଆମର ନିୟମ ନାଇନ। କାଁ ଅଧିକାର ଅଛେ? ଯେହେତୁ ସମାଜ ଆଗରେ ତୁଇ ଭୁଲ କଥା ମାନେ କହୁଛୁ, ସେ କଥାକେ କହେବାର ଲାଗି ଆମେ ବାଧ୍ୟ ହେ। ହେଲା। କେନ୍ କଥା? କେନ୍ଟା? ଆମେ ଘୁଷୁରୀ ପଟାକେ ଯଦି ଗୁରସ୍ ପିଆମା, ସେ ଗାଏ ହେବା କେଁ ବଏଲା। ବଏଲେ ତୁଇ କେଡେ ପାଗଲ ଭାବ ଯେ ଘୁଷୁରାକେ ତୁଇ ଗୁରସ୍ ପିଆଉଛୁ। ଆର୍ ଗୁଟେ କଥା କହେଲୁ ତୁଇ। କେନ୍ଟା? କୁକୁର ପଟେକେ ଯଦି ଆମେ ଦେଖମା ବଏଲେ ସେଟାକେ ସିଂହ ବଲମା କେଁ ବୋଲଛେ। ଆମେ ତ ନା ବଏଲେ ଚିଡ଼ିଆଖାନାକେ ତୁଇ 5 ଟଙ୍କା ଲେଖା ଦେଇକରି ଯଦି କୁକୁର ଦେଖି ଯାଉଛୁ, ତୋର ନୁ ଆର୍ ଭକୁଆ କିଏ ଅଛେ କାଁ କହ? ସାମାନ୍ୟ ନାରୀଟେ ହେଇ ପୁଣି ତୁ ବିକୁ ସେଟାକରେ ଚ୍ୟାଲେଞ୍ଜ କରିବାକୁ ସାହସ କଲୁ କେମିତି? ତାହେଲେ ତୋ ନାଁଟା ମୀନା ଭେ। ତୁଇ ଟେକ୍ନିକ ମାନେ ନୁହେଁ ଜାନୁ ରେ ନରେନ, ଅଯଥା ତାମିଡ଼ି ହଉଛୁ। ତୁଇ ବନ୍ଧେ ପକେଇ ନେଇଛୁ ଆର୍ କେନାଲେ ନୁରବୁ ଯେ ପାଏବୁ ରେ। ରାବଡ଼ି ରାଠୋର। ବାଦ୍ୟ ମାନେ ହେଟା କାଣା ବଜାଲୁ ବୋ? କେନ୍ଟା? www.com। Ganesh ବାବା ୱେଲକମ୍। ୱେଲକମ୍‌ର ଅର୍ଥ ହଉଛେ ଭିତରକୁ ଆସ। କେନ୍‌କେ ତୁଇ ଯାଇଥିଲୁ ଯେ ଗଣେଶ ତୋତେ ଡାକଲାର କଥା ହେଲ ଦୁଇ ଲୋକ? 7700, ମହାଦେବ ବାବା ଆମର ହିରୋ। ବଏଲେ ମହାଦେବ ଯଦି ତୁମର ହିରୋ, ବଏଲେ ପାର୍ବତୀ ହେଲେ ତୁମର ହିରୋଇନ ନାଇଁ ହେଇଥିବା ନା ହୋ? ତୋର ମୁଡ୍ ଆକ୍ଚୁଆଲି କାମ ନା ଦେବା ନରେନ୍ଦ୍ର। ଜାଣା ହେଲେ କହେମି ବୋଲିଛନ୍, କହି ଦଉଛନ୍। ତୁଇ ନିଶା ଆକ୍ଚୁଆଲି ଗଞ୍ଜେଇ ଲୋକ୍ ପିସନ୍ କେନ? ଆରେ ଗଞ୍ଜେଇ ପିଇକରି ତ ମୁଇଁ ଠିକ୍ ଅଛେଁ। ତୁଇ କାଣା ପିଇ ନେଲୁ ଯେ ମାସେ ତକ୍ ବୁଲ୍ଲାନ ପଡ଼ିଥିଲୁ, ମୁଇଁ ନା ସୋର୍ ପାଇଲି। ଏ ବାବୁ, ଜାଣା ଆସ, ପତ୍ର ପତ୍ର ଆସବା। ପୁରାଣକେ ଆସୁଛେ, କେନ୍ତା ଆସବା? ମତେ ମାରବା ଲାଗି ଆସିଛେ ପୁତନା ବୁଢ଼ୀ। ବିଲକୁଲ। ଆଚ୍ଛା, ଆର୍ କାଁ ବୋଲଛେ? କାଁ ବୋଲଛେ? ଏ ବାବୁ। ହଁ, ହଁ। ତୋର ଆଶା ମୁଇଁ ପୂରଣ କରୁଛେଁ, ତୁଇ ଛାଡୁଛୁ ରଡ଼ି। ବିଲକୁଲ। କାଁ କହୁଛୁ ବୋଲଛ? କାଁ ବୋଲଛେ? କାଁ ବୋଲଛ? ହଁ, ହଁ, ହଁ। ତୋର ତ ଜୀବନ ଯିବାରେ ଗୋପ ଉଶାସ ହେବାରେ। ଆଚ୍ଛା, ଆଚ୍ଛା। ଇ ପୁତନା ବୁଢ଼ୀ ଯେବେ ମରବା। ଆରେ ହେଥିର ଅରିଜିନାଲ କାଁ ବୋଲଛେ ନରେନ୍ଦ୍ର, ଶୁନ୍। କାଁ ବୋଲବା? ଆରେ ଭାଙ୍ଗି ଦେ, ଭାଙ୍ଗି ଦେ। ତୁଇ ଟେକ୍ନିକ ଆନି ନା ପାରୁ ନରେନ, ତୁଇ ମରି ଯିବାର ତ। ହେଲା। ବିଲକୁଲ। ଏ ବାବୁ, ଇଆଡ଼େ ଆସ। କେନ୍ତା ଆସୁଛେ? ଆରେ କାନ୍ଦୁଛେ, କାନ୍ଦୁଛେ, ବୁଢ଼ୀ କେତେ କାନ୍ଦୁଛେ, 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 ବୁଢ଼ୀ କାନ୍ଦୁଛେ, କାନ୍ଦୁଛେ। କାଣା କହେବୁ? ଗାନା ଗାଇବ ଯେ ନରେନ୍ଦ୍ର ଭାଗ, ତୁଇ ଯେନ୍ କଥା ରଖି ନା ପାରୁ ଭାଇ, ସେ କଥା ସମାଜ ଆଗରେ ନା କହେବୁ। ସମ୍ବଲପୁରୀ ଗାନା ବାଜନା ମାନେ ଆମେ ବିଲକୁଲ ନା କରୁ ବୋଇଲୁ। ସବୁଦିନ ଏନ୍ତା କନ୍ଦାଲୁ ମୋର ଧନରେ। ହେଟା କାଣା ତୁଇ ଗଣେଶ ଭଜନ ଗାଉଥିଲୁ କାଇନୁ? ହବ। ବର୍ବାଦ କାଣା, ତୁଇ ନିଜେ ବର୍ବାଦ ହେଇଗଲୁ ନ ନରେନ। ତୁଇ ସୋର୍ ନା ପାଇ ପାରବା। କାଁ ବୋଇଲ ସତ୍ୟ? ବତରେ, ବତରେ। ଏ ବାବୁ, ମତେ ମାରବା ଲାଗି ଆସିଛେ ପୁତନା ବୁଢ଼ୀ। ମତେ ମାରବା ଲାଗି ଆସିଛେ ପୁତନା ବୁଢ଼ୀ। କାନ୍ଦୁଛେ, କାନ୍ଦୁଛେ, ବୁଢ଼ୀ କେତେ କାନ୍ଦୁଛେ, କାନ୍ଦୁଛେ। ଏ ବାବୁ, ଇଆଡ଼େ ବତରେ ଆସ। କଥା ମାନେ କହ ଭାଇ, ମନା ନାଇଁ କରବା। କେନ୍ ଜାଗାନ କେନ୍ଟା ଲାଗବା, ହେ କଥା କହ ଯେ ଆମକୁ ଭଲ୍ ଲାଗବା। ତମ ଯଥା ଗୁଣରେ ହଉଛ ଭାଇ। ଏ ବାବୁ, କମିଟିରୁ ଆଜ୍ଞା ମାନେ ନିର୍ଦ୍ଦେଶ ଦେଇଛନ୍ ଯେ ବିଷୟବସ୍ତୁ ଟିକେ ନେବାର୍ ଲାଗି। ଆମର ଗାୟକ ମହାଶୟ କେନ୍ଟା ଆରମ୍ଭ କରିଛନ୍? ସତ୍ୟ, ତ୍ରେତୟା, ଦ୍ୱାପର ଏବଂ ସବୁ ଯୁଗଟା। ସବୁ ଯୁଗଟା। ବଢିଆ ଭାଇ। ଇ ଷ୍ଟୋରିରେ ତମେ ରଖିଛ, ସତ୍ୟ ଯୁଗଟା ତୁମକେ ସରିଗଲା, ଆରୁ ତ୍ରେତୟା ଯୁଗଟା ଆରମ୍ଭ କର୍ମା। ହେଲା, କେନ୍ତା ଆସବା? ଶୁଣୁଥିବ ମୋର।